ཨ་རོ་ཨ་རོ། ལྕམ་ཡིན་མོ་ཁྱོད་ནོར་སོང་ཁ་ཟིག་རེད་ཡ། དབྱངས་ཅན་མཛེས་ཡ། ལྕམ་ཡིན་མོ་ནོར་ཡོད་ནི་མ་རེད། མི་དགེ་གོམ་པ་ཤོམ་སྟོན་ལ་འཇུག་ནི་མིན་ནི། ཨ་ལ་ཆི་ཟེར་ད། ཤོམ་སྟོན་པ་དེ་སུ། འདི་ནས་ཤོམ་སྟོན་རྒྱབ་ཡིན་ཟེར་ནས་གྲ་སྒྲིག་བྱས་ནས་སྒུག་འདུག་གི་ཡ། ཨེ་ཡིན་ན། ཨ་ཙི། ངས་ཁྱོད་ར་ཤོམ་སྟོན་གི་གོ་སྐབས་ཟིག་བྱུང་གི་བསམ་སོང་བ། དེ་མིན་དང་ཟིག་ག། ཆི་ཡིན་ཟེར་ར། འོ་དེ་ན་དེ་རིང་གི་ཤོམ་སྟོན་ཡིན་ནི་གི་ས་ཆ་གང་གི་ཁྱེད་ཀྱིས་ཤོམ་སྟོན་གི་ནི་ན། འདི་ད་ཨ་ཆེ་སྒྲོལ་མ་གིས་བྱས་ནི་རེད་ཡ། རེད། རྒྱ་ཆེའི་ལྟ་མཁན་རྣམ་པ། དེས་ན་གར་སྟེགས་བརྒྱུད་ལས་མཛེས་མ་དང་ཕོ་གསར་རྣམ་པ་ཤོམ་སྟོན་ལ་འགྲོ་རྒྱུ་རེད། དེས་ན་ཕྱི་ནས་གར་སྟེགས་བརྒྱུད་ལས་འཁྲབ་སྟོན་བྱེད་མཁན་ཕོ་གསར་རྫིག་པོ་གེ་སར་ན་འདྲ། ཧི་མ་ཡག་མ་འབྲུག་མོ་ན་འདྲ་དག་དག་གི་གོན་པ་འཁྲབ་སྟོན་ཡེད་རྒྱུ་རེད། ཆ་བོ་ཡིན་རྒྱུ་ན་མདོ་སྨད་གི་རེབ་གོང་ར་མགོ་ལོག། རྔ་བ་ར་རྒྱལ་རོང་། བླ་བྲང་ར་ཐེ་བོ། རྨ་ཆུ་ར་ཅོ་ནེ། དཔའ་ལུང་། རྐྱང་ཚ་སོགས་ཀྱི་ཆས་གོས་ཤོམ་སྟོན་ལ་གཟིགས་རོགས་ཞུ། ཚང་མས་དགའ་བསུ་གནང་རོགས། མདོ་སྨད་གནའ་དེང་ཆོས་གོས་ཤོམ་སྟོན་འདི་ཕྱི་ལོ་2011ལོར་སྐབས་དང་པོ་འགོ་བཙུགས་ཤིང་། དུས་ད་ལྟའི་བར་དུ་སྐབས་གསུམ་སོང་ཡོད་ལ། འདི་ནི་རང་མི་རིགས་ཀྱི་རིག་གཞུང་གི་ཡ་གྱལ་དང་ཆེས་ཐུན་མོང་མ་ཡིན་པའི་རང་རིགས་ཀྱི་ཁྱད་ཆོས་དང་གོམས་སྲོལ་སོགས་སྟོན་ཐུབ་པར་མ་ཟད། རྒྱ་ཆེའི་མང་ཚོགས་ཀྱིས་ཀྱང་འདི་ལ་དགའ་བསུ་དང་གདེང་འཇོག་ཚད་མཐོ་ཐོབ་ཡོད་པས། མ་འོངས་གངས་ལྗོངས་རིག་གཞུང་གི་གར་སྟེགས་ཐོག་ཏུ་ཇེ་ལེགས་དང་ཇེ་རྒྱས་ཡོང་བའི་བཀྲ་ཤིས་སྨོན་འདུན་གྲངས་མེད་ཞུ། བོད་རིགས་སྤུན་ཟླ་ཚང་མ་འཛོམས་པའི་བཀྲ་ཤིས་ཤོག། བོད་མིའི་རྡོག་རྩ་གཅིག་སྒྲིལ་ཡོང་བའི་བཀྲ་ཤིས་ཤོག། སྐད་དང་ཡི་གེ་བརྗེད་རྒྱུ་མེད་པའི་བཀྲ་ཤིས་ཤོག། ཡུལ་སྲོལ་གོམས་གཤིས་འགྱུར་རྒྱུ་མེད་པའི་བཀྲ་ཤིས་ཤོག། ཨ་མདོ་ཤོམ་སྟོན་མུ་མཐུད་ཡོང་བའི་བཀྲ་ཤིས་ཤོག། བཀྲ་ཤིས་བདེ་ལེགས་ཕུན་སུམ་ཚོགས་པའི་བཀྲ་ཤིས་ཤོག། ཐུགས་རྗེ་གནང་།